ନୂଆଖାଇ ଭେଟଘାତ, ସବୁ ଲୋକକେ ଜୁହାର। ତ hey guys, welcome back to ଆରି ଗୋଟେ ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍ ଭିଡ଼ିଓ ତାନେ। ସବୁ ଲୋକକେ ସ୍ୱାଗତ କରଲିନି ମୋର DR ପୂଜାରୀ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ତାନେ। ତ ଗାଇଜ୍ ଲୋକ୍, ଆଜି ଆସିଛେ ନୂଆଖାଇ ଭେଟଘାଟ ଆରେ ଆମେ ଆସଲୁଛେ ମନ୍ଦିର ଲଗେ, ଦେଖି ପାରତେ ରବା ଆମର ଆଇଲେ ଆଛେ। ଆରେ ତମମାନକେ ଦେଖାଇବି ଗାଇଜ୍, କେନ୍ତା କରି ପୂଜା ପାଠ କରବା ସବୁ ଦେଖାଇବି। ଆରେ ଏ ତ ପୂଜା ପାଠ ସରଲା ବେ, ମୁଇଁ ପରେ ଆଗା ବ୍ଲଗ୍ ଭିଡ଼ିଓ କରବିଛେ ଆରେ। ତ ଗାଇଜ୍, ରା ଆରେ ଦେଖାଇଲିନି। ଏବେ ପୂଜା ମିଶା କେଣ୍ଡି। ହ୍ୟାଲୋ। ହାଏ ଗାଇସ୍, ସବୁ ଲୋକକେ ମୋର, ସବୁ ଲୋକକେ ଜୁହାର। ନୂଆଖାଇ ଭେଟଘାଟ। ତ ଭାଇମନ, ଦେଖବାସ୍ ଆମର ନୂଆଖାଇ କେନ୍ତି ପାଳନ କରଲୁନି ବୋଲ? କେନ୍ତା ପାଳନ କରଲୁନି, ସବୁ ତମକେ ଦେଖାଇବୁ। ତ ଚଲୋ, ଏବେ ଯିବା। ତ ଗାଇଜ୍, ଯିବା ଏବେ ଆର୍ ମନ୍ଦିର ସାମନା ନେ ରା। ତ ଭାଇମନ, ଇ ଲଗେ ଦେଖି ପାରତେ ରବାସ୍, ଏବେ ନାଇଁ କି ପୂଜା ପାଠ ଚାଲଲାଛେ, ଆରେ ମୁଇଁ ଆଗେ କାଇଡା ଆସିଛେ, ସବୁ କିଛି କି ଦେଖାଇବି ଆରେ। ଦେଖି ପାରତେ ରବାସ୍, ଇଟା ଆସିଛେ ଆମର ଇଷ୍ଟ ଦେବୀ ମା କଙ୍କାଲୁଣୀ, ମା କାଲୀର ପ୍ରତିରୂପ ବୋଲତେ ଜାଣବାରେ କାଲୀ ଦୁର୍ଗା ଏନ୍ତି କିଛି ଆଛେ ଆରେ। ମା ଠାକୁରାଣୀ, ମା ଦନ୍ତେଶ୍ୱରୀ ମା ବୋଲି, ମା କଙ୍କାଲୁଣୀ, ଏନ୍ତି ବହୁତ କିଛି ରୂପ ଆଛେ ଆରେ। ତ ଆମେ ନାଇଁ କି ଇଟା ନୂଆଖାଇ ହିସାବ ନେ ନାଇଁ କି ପୂଜା ପାଠ କରବାର ଆଏ, ନୂଆ ଚୁଡ଼ା, ନୂଆ ଧାନ, ସବୁ କିଛି ନାଇଁ କି ଭଗବାନ ମା ଇଷ୍ଟ ଦେବୀ ଲଗେ ନାଇଁ କି ଚଢ଼ାଇବାର ଆରେ। ସେନ୍ତି ନୂଆ ହିସାବ ନେ ନାଇଁ କି ସବୁ କିଛି କରି ତାର ପରେ ଆକା ନିଜେ ଖାଇବାର ଗାଇଜ୍। ଆରେ ନୂଆ ଦିନ ତ ଗାଇଜ୍ ଲୋକ୍, ଦେଖି ପାରତେ ରବାସ୍, ଏବେ ନାଇଁ କି ଆମେ ଗଲୁନି ଆମର ଦାଦି ବଡୁ ହିସାବ ନେ ନାଇଁ କି ରୋଏ ନାଇଁ କି ଯେତେକ ଡୁମା ବୋଲଲାମା, ସେମାନକେ ପୂଜା ପାଠ କରବା କାଛେ ଆମେ ଜଙ୍ଗଲ ଭିତରେ ଗଲୁନି ଆରେ। ଆରେ ତମନ ମିଶା ଦେଖି ରବାସ୍ ଗାଇଜ୍, ଆର୍ କାଏ ଆର୍ ବୋଲବି ତା ଆରେ। ତମେ କେନ୍ ଯ, ଗଛ ଲଗ ବଣବା। ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଗଲୁ ଆମର ପୂର୍ବ ପୁରୁଷର ରୁଏ ନାଇଁ କି ଡୁମା, ଦେଓ ଡୁମା ହିସାବ ନେ ନାଇଁ କି ସେ ଜାଗା ନେ ନୀତି ନିୟମର ସେ ଜାଗା ନେ ପୂଜା କରବା ଲାଗି। ତ ଭାଇମନ, ଆମେ ଯଦି ଭିଡ଼ିଓ ନାଇଁ କରବୁ ବୋଲେ କୋନ୍ ମନ କରବାଇ? ଆମର ଆଗର ପିଢ଼ି ଲୋକ୍ କେନ୍ତା କରି ଜାଣବେ ଯେ ଏନ୍ତି ନୀତି ନିୟମର କେ, ଯେନ୍ତା କି ନୂଆଖାଇ ହିସାବ ନେ ନାଇଁ କି ଏନ୍ତି ପାଳନ କରତେ ରଲାଇ, ଏନ୍ତି କାଏକେ କରତେ ରଲାଇ ବୋଲତେ ନାଇଁ କି ସେଟାକେ କେନ୍ତା କରି ଜାଣବେ? ସେତାର ଲାଗି କେନ୍ ନାଇଁ କି ଆମେ ଭିଡ଼ିଓ କରବାଟା ଆରି। ତମନ କମେଣ୍ଟ କରା ଯେ ମୋର୍ ଭିଡ଼ିଓ ଠିକ୍ ଲାଗଲା କି ଖରାପ ଲାଗଲା ବୋଲତେ ନାଇଁ କି ସବୁ କିଛି କମେଣ୍ଟ କରା ଭାଇ, ମୁଇଁ ଶୁଣବା କାଛେ ମୁଇଁ ରାଜି ଆଛେ ଆରି। ଆରି ଯଦି ଭିଡ଼ିଓ ଯଦି ମନେକର ତମମାନକେ ଭଲ୍ ଲାଗଲା ବୋଲେ ନାଇଁ କି ସବସ୍କ୍ରାଇବ ମିଶା କରିଦିଆ। ଆରି କାଏ ଆର୍ ବୋଲବି ତାନି, ତମମାନକେ ଭଲ୍ ଲାଗିର କି ନାଇଁ ଲାଗିର, କନ୍ ମିଶା କମେଣ୍ଟ ତ କରା ବୋଲବିଛେ ଆରି। ଏ ଚଉଲ୍ ମନ ଦିଆ, ସବୁ ଆଇଲେ ସବୁ ଲୋକ୍ ଦିଆ। अल्ता का देस्ता। ସବୁ ଲୋକକେ ଦେଖାଇ ଦେଇ। ନୂଆଖାଇ ଜୁହାର ବଲବା ସାଇ ସବୁ ଲୋକ ଭେଟିଆର ନେ, ମୁଇଁ ବଲଲି ବଲେ। ସବୁ ଲୋକକେ ଜୁହାର ନୂଆଖାଇ। ଠିକ୍ ଅଛି। ଗାଇଜ୍, ଫାଇନାଲି ଏବେ ସବୁ ପୂଜା ପାଠ ସରଲା। ଏବେ ମୁଇଁ ତମମାନକେ ଘରେ ଯାଇକିନା ଦେଖାଇବି ଆର୍ କାଏ କେଟା ହେଇସି ବୋଲତେ। ତ ରହବେ। ଭିଡିଓ କେନ୍ତା ଲାଗଲା ମୋର୍ ଭାଇ ମନ୍? ଭଲ୍ ଲାଗି ରହିଲେ ଭଲ୍ କମେଣ୍ଟ ଗୋଟେ କରବା ସାର୍, ଖରାପ ଲାଗି ରହିଲେ ଖରାପ କମେଣ୍ଟ ମିଶା କରବା ସାରି। ଆରି ସବସ୍କ୍ରାଇବ କରବାଟା ନାଇଁ ପାସରବା। ଅତକିନ୍ ରହିଲିନି, ବାଏ।